အခုဆိုလို့ရှိရင်ကျွန်တော်တို့ပရီဝက်ဒင်ဂမွန်ပြည်နယ်မှာတွားရိုက်ဖို့အတွက်ကိုစထွက်တော့မယ်ဒါယူရိုပရီဝက်ဒင်လေးစီစဉ်ထားရတဲ့အနေနဲ့ဒါပထမအဦးဆုံးပရီဝက်ဒင် trick လေးပါမင်္ဂလာဆောင်ဖို့အတွက်ဒါပထမအောင်ဆုံးမအောင်ဆုံးခြေလမ်းခြေလမ်းပေါ့ဒီမှာလူအများကြီးပါတယ်ဒါတော့မမော်ပါဒါတော့ချစ်ချူပါရှင်မင်္ဂလာပါမထွက်ထွက်ရေတမီးရေဒါထက်ထက်ပါဒါတမီးတော့၃ယောက်ပါပါတယ်ဟာအခုက0မိုင်ကနေစထွက်တော့မယ်လမ်းလျှောက်မှာလည်းကျွန်တော်တို့ဒီသွားတဲ့ဟာလေးတော့အမှတ်ရလေးဖြစ်အောင်ဘလော့တိုက်သွားမယ်လို့စဉ်းစားထားပါတယ်ကဲလိုက်ကြပါတော့တေချာလို့တော့မမနေချာရယ်စုခမ်းမယ်မှားလို့ရတော့ဟုတ်ဟာဘာလဲဘယ်မှာလဲဘယ်မှာလဲအာဟိုမနန်တော့ဝင်မနန်တော့ဝင်ဆိုတော့ဘောမအတိုင်းကြာတော့မိတ်ကလေးနေရပြန်တော့ကြည့်ရအောင်ကိုရေအေးတယ်လီနိုးပြီလားလေးလေးဒါမှမဟုတ်လေးစီထည့်လာ။ရတဲ့ပြီလား။ဟမ်တက်ရတယ်။အဲတက်တော့လေ။မပေးပြီးပြီ။ကာ။ဒါတော့သူတို့သားမ။ Pre-wedding ရမယ့်သူတို့သားတွေပါ။ဟောသူတို့သမီးကို။သွားကြည့်အောင်ပါ။အဲသူတော့လောရလို့ပြောလို့မရအောင်လောရလို့ပြောရင်ရောက်ရက်တွေခက်ပြီးပုံတော့ကြောက်အောင်။အဲကျွန်တော်ပါဇက်ပိတ်ကြီးကနေနေရ။ဟောလို့ရှင်အာသွားကနေလာပြီ။ဝါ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 နဲ့ထားပြီးစိတ်ကောက်အောင်။ဟောညာ။ဘာလို့လဲကင်မရာရိုက်လဲ။အာတော်ထမနေရ။ဟမ်တော့တော့မှာပြူဝမ်းတတ်ဖို့ပြီတော့ဖန်ကနေပြီးတော့မော်လမြန်ဆက်ထွက်လာတယ်ဆိုတော့ဟိုရောက်လို့ရှိရင်တို့ရိုက်ရမဲ့နေရာတွေကနည်းနည်းလူကြားထဲမှာရိုက်ရမှာဖြစ်နေတော့အဲ့တို့တော့စိတ်ကရှားတယ်ပေါ့နော်ရှားစစ်စရာကောင်းတယ်哦鳥哎呀哎西安啊你飛來叫你叫起沒 1 2 3ဒီတော့တကားဟိုဗင်ဒီဂျ်ကာလာဗင်ဒီဂျ်ကာလာပြီးသားလေးအဲစပေးလေးနဲ့လာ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 ဗေဗေမာရာပြီးရတယ်ဟုတ်ကဲ့တော့ပြီးရတယ်ဒါကတော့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 ရှိတယ်ရင်းနေရရှိရစမ်းသူရဲရုပ်ပြီးသွားကြတော့တကယ်စားဖို့ပဲကြမှာတော့လေကျမကုန်းစားလေဟာဒီတော့မှမြန်မာမုန်းဆိုင်ဒီမှာချက်ရိုက်မယ်ရိုက်ပြီးဆိုလို့ရှိရင်တော့ဟိုတယ်ချက်ဝင်ပြန်ပြီးတော့မှနားမယ်၃နိုင်မှပြန်စားမယ်ပေါ့နော်ဘယ်နဲ့တို့မမမချစ်ပါအဲ့ဒါတော့ရေပင်းမရတော့ကျွန်တော်ပိုင်ပါမယ်။အဲ့ဒါကအခုချိန်ကြီးပါလေပိုင်တော့ရပြီ။အခုတော့မတရားရတော့ဘူး။အဲ့ဒါလည်းချစ်တယ်။အခုကျွန်တော်တို့ပထမနေ့ရပထမပိုင်းအောင်မြင်စွာပြီးဆုံးသွားပါပြီ။ဆိုင်လေးတွေလည်းအကုန်လုံးဆင်ပြီးတော့ကြာရတယ်။အရေးစွန့်ပြီးတော့လာလာတာပေါ့နော်။အမတန်လန့်နေရပေါ့နော်။ဟောလန့်နေဒီရောက်တော့အခုတစ်မိနစ်လုံးချောချောချူချူပဲဆင်ပြေသွားတယ်။ပြီးတော့တမျိုးသေးသေးလေးထင်တဲ့ခါကျတော့ဆိုင်ရှင်တွေအကုန်လုံးကလည်းဒါအခုညီကြ။ခွင့်ရတော့ဆင်ပြေသွား။အခုရိုးဟိုတယ်ကိုသွားပြီးတော့နာမယ်ချိန်ကကြတော့တိုက်လို့ကောင်းတော့အဲအရန်ပူနေခါတော့ခါနာမယ်အေးအေးမှပြန်ထွက်လာမယ်ခဏနားပါမယ်ကျေးဇူးတော်ပါဘုမလေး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 နှစ်ယောက်တွေ့ညလိုက်1 2 3အေးလာကောင်းတယ်ညက်လေးညက်လိုက်မယ်ညက်လေးပေါ့ညက်လို့မရအောင်ညက်လို့မရအောင်ရကြအောင်ညက်ပြီးရမှာလေဟောရပြီရပြီရပြီညက်ပါမှာ
มีอะไรเอาลูกเห็นเอาย้ายดาบเราจ่ามึงอาไม่เนี่ยอาไม่เนี่ยไปแต่มันซาอะไรไปจ่าซาอะไรไปจ่าตอนนี้ต้องซาอะไรมาตมิโรยเลยใส่โซ่เนี่ยมาซาไหนหนูมาดูเพื่อนจ้าจ้าไปมาดูเข้าไปเพราะเมียนุ่ยเอาลูกเห็นมาซาหรือเปล่าผมกินอะไรเนี่ยเอาลูกเห็นมาซาหรือเปล่าอันนี้ช่วยอย่างนี้มาทำไหม ไปดูดูสิผู้นั้นในหมอกเลยงามไม่เนี่ยเดือนยายพี่ใครอย่างต่างๆให้เราถ่ายซาเลยบอกเลยมาเซอร์อะไรตัวแบบนี้ดีที่สุดแล้วจะเชื่อนะไม่ต้องไปเจ้าเลยผมเจ้าทองเก็บมาซื้อเด็กมาเนี่ยเดี๋ยวมาในเมจิเอะมองลาอุ้มมองดอกขาวไปเอาขั้วจีดอกขาวไปแล้วพี่น้องแล้วพี่น้องต้องมาดีกว่าสามไม้สามจ้า ตัวกันมาดิมาดิเฮ้ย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 เ
เมื่อเปล่าเมื่อเปล่ามังนิ่งเงียบเงียบเงียบมังนิ่งเงียบแล้วติ๊กล่าอะไรเฮ้ยยาวเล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 ยนะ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 
Chị nhà lấy mà dành được bà. À đâu mình thế. Sau này chuyện khoe bộ. Nó tụi của nó. Ê nè nè mà thôi kèm khoe này à. Chắc bà đã bóng xe yêu là bà vì ดาวดาวมีเนี่ยฮะดาวดาวมีเนี่ยเอาดีจ้าละญาติบ่เนาะไอ้ดาวมีญาติมาอ่าอเทใส่นี่อยู่แหละสิอ่าดาวดาวตะบ่งเลยเนาะอันนั้นก็ได้ไหนมองเนี่ยมองจ้ะอ่าตกละเอาอันนั้นก็ได้ยาละ ใช่มาชาวตะวันก็เราเด็กๆเนี่ยเป่าออกมาพี่เด็กๆเนี่ยตะเงินเราก็เป่าออกมาเลยเอาทุกคนมาดูว่าตะรุ่นเราก็ไล่เนี่ยอ่ะป่ะเจ๊ๆๆมาดูสิโหว่าเลยผมก็ว่าซื้อใหม่ย้ายเนี่ยนี่พี่อ่ะอู้ด้วยมาตกๆนี่เนี่ยย้ายฉินเนี่ยส่งแล้วซีเนี่ยตัวละซีเนี่ยตัวละเป่าออกมาอยู่ยกใจอ่ะโหมีเยอะๆอ่ะมีเยอะๆอ่ะมีช่องมาดิ
Tidak bapak itu lagi. Tidak dulu lagi lain malah. Lalu tanya kan. Eh, okey, okey, okey. ไปว่าไปโอเคกูจะไปลุยไล่เนี่ยเออแล้วอะกูอยู่ไปว่าว่าไปดูใหญ่พี่ว่าเนี่ยเท่มันเนี่ยมาอารมณ์กูเกิดมาได้ก็ลุยต่อไปอ๋อแต่บงเสียเลยเนี่ยกูอันนี้ดีเลยหายแล้วจะมาอย่างไรปาร์ตี้ไปอะไรบ่เนาะปาร์ตี้ไปอะไรเนาะไม่ก็ไม่ไล่มาไม่น่าไปนี่ลุ Don't tell me. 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 Don